ລ້າງຮຽບຮ້ອຍໄປແລ້ວເນາະ ທາງນີ້ກໍໄດ້. ລ້າງແລ້ວເດ້ບາດນີ້ເນາະ. ໂອ້ໂຕ ຮຽບຮ້ອຍແລ້ວບາດນີ້. ສະບາຍດີແມ່ຕູ້ ສະບາຍດີເດີ. ໃຫ້ເພິ່ນເກັບເອົາໂລດວ່າ. ເອີ ສວນ ໂດຍ ໂດຍ ໃຫ້ລູກ. ໃຫ້ແດ່ລະບໍ່ແມ່ຕູ້? ຂ້າຢູ່ຍັງໜັກຫົວແຮງ. ໂອ້ຍ ໜັກຫົວຢູ່. ໂດຍ ຍັງໜັກຫົວ ໄຂ້ເຕີບນີ້. ຈັກໜ້ອຍມັນກະເລີ່ມດີຂຶ້ນເລື້ອຍໆ. ສະໂລມກໍຍັງ 200 ພຸ້ນນະ. ເອີ ເສັ້ນແຕກ ໄຂ້ເບິດແຂນນີ້. ເອີໆ ສາວນາງໂພດໃຫ້. ເອົ້າ ມັນແນວໃດເກາະ? ເສັ້ນແຕກ ເສັ້ນແຕກ ແບບມັນເມື່ອຍແຮງ. ເອີ ເອີ ສາວນາງເພິ່ນມາເຝົ້າເດ້. ໂດຍ ໂດຍ. ມັນກໍມານອນນຳເສັ້ນແກ້ວ. ດີກວ່າບໍ່ບ້ານງ່າຍເດ້ ພີ້ໜຶ່ງເຂົ້າຍ້ອນ. ໂອ້ ເນາະ. ເອີ ຊິເຮັດໃດມັນບໍ່ ເຮົາບໍ່ເອົາ ເຮົາກະມ້າງອອກເນາະ. ໂດຍ. ແລ້ວບອກເພິ່ນ ຕົວໃດດີກໍເຮັດເຮືອນລູກເອີຍ ວ່າຕົວນີ້ບອກລູກນະ. ເອີ ກັນກໍຊ່ຳນີ້ແລ້ວ ພໍໄດ້ຢູ່ແລ້ວ. ເຈົ້າກໍຊິຢູ່ໄປເປັນແມ່ວ່າໃຫ້ເຮົາຊະວ່າ. ມ້າງໄປ ຕົວໃດມັນເສັດ ຕົວໃດມັນເປັນກໍອັນນັ້ນ ຕົວໃດເປັນເອົາກໍເອົາເນາະ. ແມ່ມັນດອກບໍ່ໄດ້ສອງເສົາ ແປນຄັກແລ້ວບາດນີ້ພີ່ນ້ອງເອີຍເນາະ. ດີແລ້ວມັນວ່າເພິ່ນຍັງມາເຮັດເຮືອນໃຫ້ ຊັ້ນເຈົ້າຕາຍ. ມັນຊິຫັກແລ້ວບໍ່? ອ້າວ ມັນບໍ່ໄດ້ມີເຮືອນສອງເສົາ. ເຄືອບໍ່ ເຄືອ. ກັນນີ້ແຫຼະ ເຄືອເຄຍກໍໄດ້. ດຽວປາເຈືອກເຂົາເລົ່າ. ໂອ້ ໝາກຫຸ່ງແມ່ຕູ້ເລີ່ມໃຫຍ່ແລ້ວບາດນີ້ເນາະ. ທາງຊ່າງເພິ່ນກໍເລີ່ມປັບແຕ່ງໜ້າດິນພີ່ນ້ອງເອີຍ ຊິໄດ້ເທຄານເທພື້ນບາດນີ້ເນາະ. ນ້ອງໂອລາວໄປໃສເກາະ ຄືບໍ່ເຫັນ ສະໝ້ອຍສະໝີຢູ່ ອອກໄປຂ້າງນອກບໍ່ເນາະ? ໄປກັບອັນບ່າວລາວບໍ່ເນາະ? ເພິ່ນນັ້ນບໍ່ເຫັນ ບໍ່ເຫັນໄປ ໄປນຳກັນບໍ່ເລີຍ. ສະບາຍດີເດີ ສະບາຍດີເດີ ແມ່ນເດີ. ເອີ ລະວັງ ລະວັງອັນດິນເຈີນເດີ ລະວັງເຈີນເດ້. ເລກຍັງອອກ ເມື່ອຄືນນີ້ ເລກອຽນລະວະບໍ່? ແມ່ນ. ເລກອຽນ ແຕ່ວ່າບໍ່ແຊນບໍ່ໄດ້ຊື້ເລກ. ເນາະ ງາມບາດນີ້ ແລ້ວຄັກແລ້ວ. ບໍ່ ອອກເລກ ເລກຍາກ ງູກ່ອນເນາະ ງູເລີຍນະ. ງາມຫຼາຍ ງາມຫຼາຍພີ່ນ້ອງ. ອອກທາງເຮືອຄານນີ້ແຫຼະ. ຕິແລ້ວແຫຼະເນາະ ເບິ່ງມຸມໃດກໍງາມພີ່ນ້ອງ. ໂອ້ ບັດນີ້ຜູ້ຊາຍເຂົາກໍບໍ່ໄດ້ກິນເປີເຊັນຫຼາຍ. ຕູ້ປັນລາວ ຕູ້ປັນໄຊລາວພາກັນມ້າງອັນນີ້ ມາເບິ່ງນຳກັນກ່ອນພີ່ນ້ອງ. ພາກັນມ້າງຮຽບຮ້ອຍໄປແລ້ວເນາະ ທາງນີ້ກໍໄດ້. ມ້າງແລ້ວເດ້ບາດນີ້ເນາະ. ໂອ້ໂຕ ຮຽບຮ້ອຍແລ້ວບາດນີ້. ສະບາຍດີແມ່ຕູ້ ສະບາຍດີເດີ. ໃຫ້ເພິ່ນເກັບເອົາໂລດວ່າ. ເອີ ສວນ ໂດຍ ໂດຍ. ໃຫ້ລູກ. ໃຫ້ແດ່ລະບໍ່ແມ່ຕູ້? ຂ້າຢູ່ຍັງໜັກຫົວແຮງ. ໂອ້ຍ ໜັກຫົວຢູ່. ໂດຍ ຍັງໜັກຫົວ ໄຂ້ເຕີບນີ້. ຈັກໜ້ອຍມັນກະເລີ່ມດີຂຶ້ນເລື້ອຍໆ. ສະໂລມກໍຍັງ 200 ພຸ້ນນະ. ເອີ ເສັ້ນແຕກ ໄຂ້ເບິດແຂນນີ້. ເອີ ສາວນາງໂພດໃຫ້. ເອົ້າ ມັນແນວໃດເກາະ? ເສັ້ນແຕກ ເສັ້ນແຕກ ແບບມັນເມື່ອຍແຮງ. ເອີ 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 ສາວນາງເພິ່ນມາເຝົ້າເດ້. ໂດຍ ໂດຍ. ມັນກໍມານອນນຳເສັ້ນແກ້ວ. ດີກວ່າບໍ່ບ້ານງ່າຍເດ້ ພີ້ໜຶ່ງເຂົ້າຍ້ອນ. ໂອ້ ເນາະ. ເອີ ຊິເຮັດໃດມັນບໍ່ ເຮົາບໍ່ເອົາ ເຮົາກະມ້າງອອກເນາະ. ໂດຍ. ແລ້ວບອກເພິ່ນ ຕົວໃດດີກໍເຮັດເຮືອນລູກເອີຍ ວ່າຕົວນີ້ບອກລູກນະ. ເອີ ກັນກໍຊ່ຳນີ້ແລ້ວ ພໍໄດ້ຢູ່ແລ້ວ. ເຈົ້າກໍຊິຢູ່ໄປເປັນແມ່ວ່າໃຫ້ເຮົາຊະວ່າ. ມ້າງໄປ ຕົວໃດມັນເສັດ ຕົວໃດມັນເປັນກໍອັນນັ້ນ ຕົວໃດເປັນເອົາກໍເອົາເນາະ. ແມ່ມັນດອກບໍ່ໄດ້ສອງເສົາ ແປນຄັກແລ້ວບາດນີ້ພີ່ນ້ອງເອີຍເນາະ. ດີແລ້ວມັນວ່າເພິ່ນຍັງມາເຮັດເຮືອນໃຫ້ ຊັ້ນເຈົ້າຕາຍ. ມັນຊິຫັກແລ້ວບໍ່? ອ້າວ ມັນບໍ່ໄດ້ມີເຮືອນສອງເສົາ. ເຄືອບໍ່ ເຄືອ. ກັນນີ້ແຫຼະ ເຄືອເຄຍກໍໄດ້. ດຽວປາເຈືອກເຂົາເລົ່າ. ໂອ້ ໝາກຫຸ່ງແມ່ຕູ້ເລີ່ມໃຫຍ່ແລ້ວບາດນີ້ເນາະ. ໂອ້ຍ ປີການີ້ຊິວ່າເຄີຍເນາະໃສ່ ມາຂຸດເອົາເທື່ອ 10 ໜ່ວຍ 20 ໜ່ວຍ ສອງກົກອັນນີ້ໄດ໋. ປີນີ້ຈັກແລ້ວ ປີນີ້ຄືບໍ່ເຫັນ. ມັນກຳລັງເລີ່ມເປັນເດ້ນະ ຝົນຕົກ ມັນຊິຕິດບໍ່ຕິດ. ໂຕນີ້ຄືຍາວເກີນແທ້ເບິ່ງ. ເຮັດໄດ້ບໍ່ຕູ້? ໂອ້ ໂອ້ຍ ຢ່າໄປຄິດ ຢ່າເຮັດນະ. ເອົາຜ້າພັນເອົາ. ເອົາ ເປົ່າອີກກ່ອນ ເປົ່າອີກກ່ອນ ແລ້ວກໍເອົາມາອີກໃສ່ເອີຍ ມຶງກະສຸຂາວໂລນັ້ນ ໂລຫຼາຍບໍ່ດີ. ຢ່າເອົາໄປວ່າດຽວບໍ່? ຄືຈະແຮງໄດ້ ເຖົ້າແລ້ວມັນເປັນແລ້ວມັນອັນນັ້ນ. ໃຫ້ປະຕູວ່າໃຊ້ເອົາໄປຖິ້ມໃຫ້ເນາະ. ໄປເຮັດຈຶ່ງໄປໝູ່ເຂົາ. ຈັດການໃຫ້ ເອົາໂລດວ່າ. ເອົາ ມັນກໍຈະແປນເນາະ ຄືໂຕນີ້ເພິ່ນຈະເອົາລົດມາແກ່ເອົາບໍ່ບາດນີ້? ເອົາລົດມາແກ່ ເອົາລົດໄຖ ລົດໄຖມາແກ່ເອົາ. ເດີ ໜ້າຕາເດີ ຫາໝູ່ ໂດຍ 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 ຢູ່ເລີຍ ຢູ່ເລີຍ. ເບິດເລີຍລະ ເຈົ້າກະຕາດກັນດອກແດ່ກະເອົາເມືອເຕະ ຍັງອີກຖ້ຽວໜຶ່ງ. ອັນນີ້ກໍເມືອດີແຕ່ໄກ່ເມືອເຮັດ ໂດຍ ນັ້ນ ເມືອເຮັດບ່ອນດັງໄຟ. ເຮັດບ່ອນດັງໄຟເນາະ. ເດືອນ 9 ເດືອນ 10 ຈົນໄດ້ພໍໄດ້ເພິ່ງ. ມັນກະປວກກິນບໍ່ໄດ້ເນາະ ຜັກກະຕາດກະ. ໂຕນີ້ແຫຼະມັນດີຫັ້ນ ກະຫັ້ນເປື່ອຍບໍ່ໄດ້. ດຽວໄປຖິ້ມຢູ່ພຸ້ນ. ບອກມັນເອົາໄປຖິ້ມຢູ່ພຸ້ນເບິດເລີຍ. ຍັງ ບໍ່ໄດ້ກະເພື່ອ ແລ້ວກະຫາງົດເຫຼັກຕະປູອອກເນາະ. ໂອ້ຍ ບໍ່ຍາກ. ໂຕໃດມັນ ອຸ້ຍ ຍັງແຕກ. ມັນຍັງແຕກ. ພວກຂວດ. ໂອ້ ຂວດບໍ່? ຈູດໃຫ້ກັນພ້ອມໄດ້ວ່າ ຖ້າກັນບອກໃຫ້ໄດ້ວ່າ. ມ້າງໃຫ້ເພິ່ນ ແລ້ວກະອະນາໄມກູດຈູດໃຫ້ພ້ອມເນາະ. ເມື່ອຍເບົາແສກກໍເຮັດໜັກ. ແມ່ນໆ. ເຈັບແຂນ. ເພື່ອນນີ້ເດ້. ອຸ້ຍ ຂວດ ພວກຂວດ. ຂວດນີ້ພວກນີ້ ມັນຢາກຜິວອອກເນາະ. ລົມມັນອັດເດ້. ມັນອັດລົມ. ໄດ້ສວນ ໃສ່ນ້ຳນັ້ນບໍ່ແຕກເດ້. ໄດ້ສວນແລ້ວແມ່ຕູ້ ບາດນີ້ເນາະ ໄດ້ສວນປູກ. ຄືຊິງາມຢູ່ ປູກຫັ້ນປູກນີ້. ເນັດໄປທາງໃຊ້ກໍງາມ. ປູກກໍພໍປູກແລ້ວ ບໍ່ໄດ້ເຮັດຮົ້ວ ມັນສະບາຍ. ຮົ້ວອ້ອມເບິດແຫຼະເນາະ. ຮົ້ວອ້ອມ. ເດ້ ອັນເຮັດມື້ກາງຄືນຫັ້ນ. ເພາະວ່າຄັນມີຮົ້ວມີແຄນະ ເຮົາປູກຫຍັງມັນກໍຍັງ ປູກຫຍັງກໍໄດ້ກິນ. ໄດ້ກິນ ແບ້ເດ້ ຊ່ອງຫຼາຍເຮົາບໍ່ຢູ່ນະ. ເພາະວ່າທາງໜ້າບ້ານເຮົາກໍອ້ອມເບິດເດ້ເນາະ. ແມ່ນ ອ້ອມເບິດເລີຍ ຕາໜ່າງເບິດເລີຍ. ຝົນຕົກແລ້ວບາດນີ້ເນາະ. ພໍໄດ້ປູກຫັ້ນປູກນີ້ກິນ ແຊ່ເລີຍ ຜັກມີຊີສົ້ມຫັ້ນແຫຼະ ໝາກແຂ້ງໝາກເຂືອ. ແມ່ນ ພໍໄດ້ກິນເນາະ. ໃຫຍ່ແລ້ວບໍ່? ຄ່ອຍປິດນີ້ໄດ້ ຄ່ອຍຕົກຢູ່. ອັນໂຕອັນວ່າຈະປູກຕົວນັ້ນບໍ່? ຕົວນັ້ນແຫຼະ. ໃຫຍ່ເບິດແຫຼະເນາະ. ໂອ້ຍ ຂ້ອຍຕົ້ມກິນຢູ່. ເຊົ້ານີ້ກໍຕົ້ມ. ຜັກພວກນີ້ຫັ້ນ ປູກມີເປັນຕາສະແກນ. ບາດດອກໄມ້ອັນນີ້ໃຫ້ໄດ້ເງິນມັດເທົ່າກັນ. ລະເຮືອງເລີຍ ລຸງເຮືອງເນາະ. ແນວບໍ່ກິນເຮົາບໍ່ປູກໄດ້ບໍ່ແຊງ? ບໍ່ ອັນນີ້ແນວຫວ່ານຢູ່ແລ້ວ. ເຮົາບໍ່ກິນ ເຮົາບໍ່ເຮັດ. ໃຫຍ່ຢູ່ເນາະ. ມັນເກະກະ. ມັນປູກ ເອົາໄວ້ ເຮົາເອົາໄວ້ຕາມແຄມ ເຂົາວ່ານັ້ນກະ. ຊິປູກຕາມແຄມລົກໜີເບິດນີ້ແລ້ວ. ຕອນນັ້ນເຮົາລົກໜີບໍ່ປູກຕາມແຄມ ມັນ ເຮັດຕາມແຄມ. ແນວບໍ່ໄດ້ກິນ ເຮົາບໍ່ໄດ້ກິນ ເຮົາບໍ່ໄດ້ກິນ. ແນວບໍ່ໄດ້ກຸ້ມຄ່າ. ຮະ? ວາງເພິ່ງແລ້ວບໍ່? ວາງເພິ່ງ ວາງເພິ່ງ. ວ່າມາ ມ້າງນຳມັນກໍແປນກວ້າງແລ້ວບາດ. ອຶບ ວ້າ ແປນບໍ່ໄດ້ທາງນີ້ກັນເນາະ. ນີ້ເດ້ພີ່ນ້ອງເອີຍ ເລີ່ມເປັນໝາກແລ້ວ ໄດ້ແໜ່ນກິນໄດ້ເນາະແມ່ຕູ້. ຜັກອີຕູກະ ຜັກອີຕູກະງາມເນາະ. ໄວ້ໃສ່ແກງເຫັດ ໃສ່ແກງເຫັດເຜາະ. ຂ້ອຍເນັດແຕ່ມັນເປັນດອກແບບນັ້ນ. ໂອ້ຍ ຈະໄດ້ມາເອົາອີກ. ໂລບັກອັນນີ້ເນາະ ຊິໂຕ ໄກ່ເນາະ ເຈົ້າ ເຮົາວ່າກິນຫຼາຍກິນເທົ່າກ້ອຍ ວ່າກິນໜ້ອຍກິນເທົ່າປູມືກັນຫຍັງວ່າ. ໂບລານມັນເວົ້າ ບໍ່ແມ່ນສອນດອກ ຢ່າໄວ້ໃຫ້ຄ້ານຢ່າງນັ້ນໃຫ້ແລ່ນ ບໍ່ວ່າ. ກະຈະມາເອົາອີກ. ບັດຊິຕາຍໃຜ ຕົວເບິ່ງມຶງ ເຂົາບໍ່ແມ່ນກູນີ້. ໂອ້ຍ ພີ່ນ້ອງເອີຍ ເລີ່ມ ຝົນເລີ່ມມາແລ້ວເນາະ ຜູ້ມືດມາແລ້ວ ມືດມາແລ້ວຝົນ. ແປນອ່າງຈ່າງປ້າງບາດນີ້. ມາຕໍ່ໄປຕູ້ແລ້ວກະນອນເຮືອນໃໝ່ເລີຍບາດນີ້ເນາະ. ໂລ່ງແລ້ວບາດນີ້. ມີແຮງແລ້ວມັນແປນແນວນີ້. ເຮົາປູກຜັກມັນກໍມືດຊົ່ວຄາວ. ຜັກຫຸ່ມນັ້ນກໍໄວ້ແນວມັນນີ້ເດ້ ສອງປົກກໍໄດ້ດອກ ແນວບໍ່ໄດ້ຍາກດອກ. ປູກປີໜ້າ. ອັນນີ້ນະ ທາງບ່າວໂອເພິ່ນມາເບິ່ງແລ້ວບໍ່? ເບິ່ງແລ້ວ ເພິ່ນວ່າມື້ນັ້ນ ເຈົ້າຈະເຮັດໃດກໍເລື່ອງຂອງເຈົ້າແມ່ເຖົ້າເອີຍ. ເຮືອນຫຼັງນ້ອຍນີ້ຂອງລາວ ເຈົ້າຢາກໃຫ້ໃຜກໍສິດຂອງເຈົ້າ ເຈົ້າໃຫ້ໂລດ ເຈົ້າຈະໃຫ້ໃຜ. ໂອ້ ໂອ້ ວ່າແນວນັ້ນແຫຼະ ຈັ່ງໃຫ້ລູກ. ເພິ່ນມາຖາມເຮົາເດ້ເນາະ. ແມ່ນ ພວກຂ້ອຍກໍສະເໜີເດ້. ສະເໜີເພິ່ນກ່ອນແລ້ວນະ. ໂດຍ ຂ້ອຍກໍຊິຫານຫຼວງ. ເຄີຍເວົ້າໄວ້ແລ້ວແມ່ນບໍ່ແມ່ຕູ້? ໂດຍ. ຄືນັ່ງຕາກແດດແທ້ແມ່ຕູ້ ຄືບໍ່ໄປນັ່ງຢູ່ຮົ່ມພຸ້ນ? ບ່າວໂອກໍວ່າບໍ່ໄດ້ແມ່ນແຜນອັນຢາກິນ ຈະເຜຍຢາໄດ້ນັ້ນກໍ ບໍ່ ຢ່າວ່ານັ່ງຕາກແດດຈັກໜ້ອຍເປັນວິນອີກເດ້. ບໍ່ ຄືກິນໄຂ່. ໃສ່ນ້ຳເກືອເບິດຖົງໜຶ່ງບໍ່? ໂດຍ. ເຈົ້າຊິໃຫ້ໃຜກໍໃຫ້ ຊິໃຫ້ບັກດຳມາແລ້ວວ່າ ຂ້ອຍກໍບອກອັນນີ້ແຫຼະ ບັກດຳ ລູກຮັກຂ້ອຍນະມັນບໍ່ມີ. ເພິ່ນຢູ່ໃສ ລາວຢູ່ໃສ ຜູ້ນີ້ບໍ່? ປາກທາງໂດຍ. ຢູ່ໃສເກາະນີ້ນະ? ຜູ້ຢູ່ລຸ່ມພຸ້ນ. ໂອ້ ເຮົາຢູ່ນອກພຸ້ນ. ຂ້ອຍບອກບ່າວໂອໄປຖ່າຍເອົາແດ່ ຂ້ອຍວ່າ. ຢູ່ເຮືອນເພິ່ນ ເຈົ້າຢູ່ກັບໃຜຊະນີ້? ເມຍມັນ ເມຍສອງຄົນ. ມັນກໍບໍ່ໄດ້ມີ ເພາະວ່າທຸກຍາກ. ອີ່ແມ່ເຈົ້າເອົາໄວ້ໄປສັງມັນນະ. ວັນນີ້ຈະເອົາເມືອປຸກອັນ ບໍ່ໄດ້ຢູ່ຕໍ່ອີກບໍ່? ໂດຍ. ຄ້ານກັບໄປກັບມາຫຼາຍຖ້ຽວ ກໍຄິດວ່າ ຈັກຖ້ຽວແລ້ວພໍ່ຕູ້? ສອງສາມຖ້ຽວແລ້ວ. ຂ້ອຍກໍຄິດນີ້ນະ ບ່າວຊຽງ ຂ້ອຍກໍຊ່ຳນີ້ແລ້ວ ຂ້ອຍກໍຊິອັນນັ້ນຊິ ຊ່າງ ວາງແລ້ວເດ້ເນາະ. ຂອບໃຈ ຂອບໃຈສ່ຽວ. ໂດຍ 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 ຂອບໃຈຄືກັນເດີ ຂອບໃຈຄືກັນ ມາມ້າງຊ່ອຍເນາະ. ນີ້ກໍບໍ່ໄດ້ຮູ້ກັນດອກ ເຂົານັບຖືຢູ່ໃສ ແມ່ ອີ່ແມ່ນະ. ຊັ້ນບໍ່? ຂ້ອຍເປັນແນວນັ້ນ ຂ້ອຍນະ. ຮັກແພງກັນເນາະ ຢູ່ໃສກໍໄດ້. ວ່າຂ້ອຍກໍບໍ່ແມ່ນເວົ້າດອກ ແພງແບ່ງປັນດີທີ່ສຸດແຫຼະ ຄືເພິ່ນເວົ້າຫັ້ນແຫຼະ. ເປັນຫຍັງ ຖາມເລື່ອງດຳນີ້ເນາະ ດຳ ຂ້ອຍທຸກແລ້ວ ຂ້ອຍແສນອົດ. ຮັກແພງກັນນະດີ ໃຄກວ່າຊັງກັນເນາະ ຊັງກັນບໍ່ດີເນາະ. ເຮັດຫຍັງກໍບໍ່ມ່ວນເດ້ເນາະ. ຊັງກັນມັນບໍ່ໄດ້ເງິນໄດ້ທອງ ບໍ່ມ່ວນເດ້ເນາະ. ຮັກແພງກັນດີກວ່າ. ຂ້ອຍຄົນບໍ່ມັກເວົ້າຫັ້ນນະ ຄັນຊິເວົ້ານະ. ໂດຍ. ພວກໃດພວກນັ້ນ ຖາມໂລດໃຜກໍໄດ້. ໂດຍ. ນີ້ແຫຼະພີ່ນ້ອງເອີຍເນາະ ຮັກແພງກັນໃຄກວ່າຊັງກັນ ຮັກກັນໃຄກວ່າຊັງກັນ ເພິ່ນເວົ້າ ເພິ່ນເວົ້າ. ເລື່ອງຂອງເຈົ້າ ເຈົ້າຢາກໃຫ້ເພິ່ນໃຫ້ ອັນເຮືອນນ້ອຍອັນນີ້ສິດຂອງເຈົ້າ ຕົວນີ້ແຫຼະບໍ່ໃຫ້ຂາຍ ເພິ່ນວ່າ ໂອ້ຍ ໃຜຊິໄປຂາຍ. ເພິ່ນກໍເຮັດໜັງສືເດ້ນຳພໍ່ບ້ານ. ອໍ ເຮັດໜັງສືຂ້າງໃນແລ້ວ. ເຮັດແລ້ວ ເຮັດບົດບັນທຶກໄວ້. ຂ້ອຍຕາຍກໍລູກເຕົ້າເດ້ ຫຼານເດ້. ແລ້ວເພິ່ນກໍເຮັດໄວ້ນະ ບໍ່ໄດ້ກັນເນາະ. ເຮັດແລ້ວນີ້ເພິ່ນເອົາມາປ່ອຍເມຍ. ອໍ ເປັນອະນຸລັກ ເປັນອັນນັ້ນ. ອະນຸລັກ. ແລ້ວກໍເຮັດຄືກັນວ່າຊັ້ນ ເຮັດແຕ່ລະຫຼັງນະ ເຮັດຄືສອງສາມຫຼັງ. ໄອ້ຊິໄປຄ້ຳໄປຂາຍເບົາແສນ ຂ້ອຍຫາອີກຊາດໜ້າຂ້ອຍຍັງບໍ່ມີ. ຖາມໂລດ. ເພິ່ນຊິໄດ້ຊ່ຳນີ້ເນາະ ບໍ່ໄດ້ທຳມະດາ. ສ່ຳຮັບຈ້າງນີ້ ຖາມມັນໂລດນີ້. ສວນອ້ອຍຢູ່ໃສແຕ່ລະສວນຂ້ອຍນີ້. ເອີຍ ໄປຕະຫຼາດ ໄປຕະຫຼອດເນາະ. ຮັບຈ້າງຖາມໂລດນະ. ໄປນຳກັນຕະຫຼອດເລີຍ ຕະຫຼອດ ຕະຫຼອດ ຈັບຕະຫຼອດ. ຂ້ອຍທຸກໃດ. ປ່າພູດົງໄປຫາຢູ່ຫາກິນ. ລົມພຸບລົມພາບໄດ້ຂ້ອຍນະ ຈົນເຂົາຍອມຂ້ອຍ ຄັນຂ້ອຍເຖົ້າຫັ້ນ ບໍ່ຫາຂ້ອຍເພິ່ນບໍ່ໄດ້ກິນ ເຮັດໄດ້ ເຮັດໄປເນາະ. ໂອ້ຍ ເຈົ້າບໍ່ຮູ້ ສວນນີ້ກໍຂ້ອຍນີ້. ສວນນີ້ບໍ່ ສວນອ້ອຍນີ້ບໍ່? ຂ້ອຍກໍຊິໄດ້ຢູ່ ເຮັດຕະຫຼອດນະເນາະ. ບໍ່ເຮັດແບບບໍ່ມີ ເຮົາກໍໄດ້ບໍ່ມີຊິກິນ. ຫາເຂົ້າລ້ຽງລູກລ້ຽງຫຼານ ເພິ່ນເຮັດແນວໃດຈ້ະ? ເອົາລົດໄຖບໍ່ມາແກ່ເອົາ? ຈັກ ລົດໄຖກໍບໍ່ໄດ້ມີນະ ບໍ່ໄດ້ມີລົດໄຖ. ເອົ້າ ໃຫ້ໃຜຊິມາແກ່ໃຫ້ບາດນີ້? ຮະ? ໃຫ້ໃຜມາແກ່ໃຫ້? ລົດລໍ້ເທົ່າພໍໄດ້ຍູ້ອອກ ເບື້ອເລັກນ້ອຍເອົານີ້ແຫຼະ. ອໍ ໂຕ ເອົາລໍ້ຍູ້ເອົາບໍ່? ຄັນວ່າແນວນີ້ດຳຫາເອົາ ຫາເຂົາ. ຈັກ ຈັກຊິຫາໄປເບິ່ງກ່ອນ. ເລື່ອງຄົນເຮົາຫາເຂົາ ເຂົາບໍ່ປະຕິເສດດອກ. ຈັກຍັງບໍ່ຈັກ ອອກໄປເບິ່ງກ່ອນ. ຊື້ນ້ຳມົກນ້ຳມັນໃຫ້ເຂົາຫານີ້ຊິໂຕເອີຍ. ເບິ່ງກ່ອນເນາະວ່າຊິຫາໃຜເນາະ. ຄິດເບິ່ງກ່ອນ. ຄົນນີ້ກໍຢູ່ເອົາ ມື້ລະຖ້ຽວສອງຖ້ຽວກໍເບິດ. ບໍ່ໄດ້ເມືອກໍ່ຕໍ່ເຕີມອອກອີກບໍ່? ບໍ່ໄດ້ດັງໄຟຢ່າງເກົ່າຊິນະ. ເຂົາກໍບໍ່ໄດ້ມີ ແບບຂ້ອຍນີ້ແຫຼະ ໄປຮັບຈ້າງນຳກັນຕະຫຼອດ ຢູ່ໃສກໍໄດ້. ກັບບັກ ໄຊ ໄປນີ້ຍັງຍາມໄດ້ເລີຍນີ້ ຍັງເສົາອີກບັດນີ້. ອັນນີ້ວະ ຍັງບໍ່ມີເສົາບໍ່ບັດນີ້? ຍັງ. ແຕ່ຂ້ອຍກໍຊິໃຫ້ ຂ້ອຍເລີຍມັນຄິດເຫັນເບິດແລ້ວຂ້ອຍນະ. ໂດຍ. ຂ້ອຍທຸກກ່ອນເຂົາເບິດ. ບັດນີ້ເຮົາກໍຄິດເຫັນຜູ້ເພິ່ນຍັງບໍ່ທັນໄດ້ມີຄືກັນກັບເຮົານີ້ແຫຼະເນາະ. ບໍ່ແມ່ນຂ້ອຍແນວນັ້ນແນວນີ້ດອກ. ຜູ້ບໍ່ຈັກແລ້ວແນວນັ້ນແນວນີ້ມັນບໍ່ແມ່ນ. ໂດຍ. ໄປກໍບໍ່ເຂົ້າເລິກເຖິງໃຜຫັ້ນນະ. ແມ່ນໆ. ບ່າວແສນເອີຍ ເປັນແນວນັ້ນ. ແລ້ວເຮົາແບ່ງປັນກັນນີ້ແຫຼະເນາະ. ແຕ່ວ່າສົມມຸດວ່າເຮົາຕາຍນີ້ ໂອ້ຍ ລູກຫຼານເຮົາຍັງ ໂອ້ຍ ແມ່ເຖົ້າມັນກໍດີຢູ່ໄດ໋ ຂ້ອຍວ່າຫັ້ນນະ ຂ້ອຍຄິດໄປແບບນັ້ນ. ບອກມັນຈູດໃຫ້ພ້ອມ. ບໍ່ຢາກດອກຈູດ. ມ້າງ ພາກັນມ້າງແຕ່ເຊົ້າພຸ້ນບໍ່ນີ້ນະ? ບໍ່ເຊົ້າປານໃດເດ້ເນາະ ໄວເຕີບເນາະ. 7-8 ໂມງ. ກະຖືວ່າແລ້ວໄວຢູ່ເດ້ພີ່ນ້ອງເອີຍ. ໄມ້ດອກກໍບັກຫຼາຍ. ຍາມມື້ແລງ ນີ້ລັກ ເອົາລັກໂຊລາເຊວຕົວນີ້ນະ. ໄດ້ເຊວເອົາອອກ ຂ້ອຍຊິໃສ່ທາງໃນເຮືອນມັນ ຂ້ອຍບໍ່ເຫັນຮຸ່ງ ແລ້ວຂ້ອຍເປັນວິນ. ມີຈັກຫຼອດນະແມ່ຕູ້? ອັນນີ້ 2 ປີປາຍແລ້ວ ຕົວນີ້ ຕົວນີ້ຂອງຂ້ອຍນະ ດີໄດ໋. ແຕ່ລຸ້ນກ່ອນພຸ້ນເນາະ. ໂດຍ. ຕົວບ່າວອາລີຊື້ໄມ້ໃຫ້ຫັ້ນ ຕາໄພດອກໜຶ່ງກັບແມ່ນ້ອງຫັ້ນ ມັນເປັນຫຍັງ ມັນບໍ່ຢາກລຸກ ມັນເປັນນຳຫຍັງບໍ? ມັນບໍ່ຖືກແດດບໍ່ຈັກ ແຜມັນບໍ່ຖືກແດດຈັກເນາະ. ຖືກໄດ໋ ແນວນີ້ກໍບ່າວຈ້ອຍໃສ່ໃຫ້ ຂ້ອຍບໍ່ທັນໄດ້ເບິ່ງບາງແຜນ. ມັນບໍ່ຢາກລຸກບໍ່? ມັນບໍ່ຢາກລຸກ ຄືບໍ່ຢາກເຫັນຮຸ່ງໄດ໋. ເບິດໄຟບໍ່ເນາະ. ແລ້ວ ລູກດຳນ້ອຍນີ້ນະ. ເບິ່ງຫາ ມັນແຜງມັນຢູ່ໃສ ແຜງມັນນະແມ່ຕູ້ ມັນຖືກແດດຢູ່ບໍ່? ຂ້ອຍກໍບໍ່ຮູ້. ຂ້ອຍກໍບໍ່ໄດ້ເບິ່ງຊ້ຳນະ ຂ້ອຍກໍຂະມຸກຂະມິ້ນຫາລາວເຮັດ. ບາງເທື່ອກໍມັນບໍ່ ເຂົາວ່າ ຄັນວ່າແຜງມັນບໍ່ຖືກແດດກໍ ມັນກໍບໍ່ຢາກອັນນັ້ນປານໃດ. ໂອ້ ຕົ້ນດາວເຮືອງລາວປູກໄວ້ເຕັມເລີຍພີ່ນ້ອງເອີຍ. ໂອ້ຍ ຂ້ອຍຍັງຊິເອົາໄປປູກ ມີແຕ່ສວນນະ. ດຽວບັກພິກກໍເອົາມາແລ້ວ ໃຫ້ເປັນຊາວ ແລ້ວ ຄັກແລ້ວຊະພີ່ນ້ອງເອີຍ. ດອກດາວເຮືອງມີແຕ່ດອກແນວໃຫຍ່ໆນີ້. ໂອ້ ຕົ້ນພັນໃຫຍ່ບໍ່ນີ້ນະ? ພັນໃຫຍ່. ປຸ້ມໃຫຍ່ນະບໍ່ແມ່ຕູ້? ມັນດອກໃຫຍ່ ດອກປຸ້ມ. ໂອ້ ອັນຄືວ່າຢູ່ແຖວໃກ້ບ້ານທາດບ້ານຫຍັງນີ້ແຫຼະຂາຍເດ້ນີ້. ໂອ້ຍ ເຂົາເຈົ້າຊື້ເດ້. ອັນນີ້ບໍ່ ປີກາຍນີ້ຍາມວັນສິນ ສົມມຸດວ່າ 14 ຄ່ຳແລ້ວ ຂ້ອຍມາເອົາມື້ 15 ຄ່ຳ. ຈັກໜ້ອຍນີ້ເຂົ້າພັນສາ ບໍ່ທັນທັນດອກ ເດືອນ 9 ບໍ່ທັນທັນ ເຂົ້າພັນຊອກພັນສາແມ່ນຫຍັງຫັ້ນເດ້. ແບບວ່າເຂົາ ເພາະວ່າຍາມໄດ້ໃຊ້ກໍໄດ້ໃຊ້ໄດ້ພີ່ນ້ອງເນາະ. ມັດ ດອກນີ້ 10 ພັນໄດ້ບໍ່ເຈົ້າ? ມັດໜຶ່ງນະບໍ່? ແມ່ນ. ໂອ້ ເຂົາເຈົ້າກໍຊື້ ນີ້ດອກນີ້ກໍໄດ້ຂາຍຄືກັນ. ແມ່ນ ຫ້າຄູ່ 10 ດອກນະ. ເຮົາເຮັດພວງມາໄລໄປຫ້ອຍ ຫ້ອຍໄປຂາຍຢູ່ ແມ່ນ ແຖວລິມທາງເຂົາເຈົ້າກໍຊື້ຄືກັນ. ເຂົາມັກຊື້. ແມ່ນ ເວລາວັນພະວັນຫຍັງເຂົາເຈົ້າກໍຊື້ນະ. ເຂົາມັກມາເອົານຳ. ແມ່ນ. ປີກາຍນີ້ກໍໄດ້. ແມ່ນໆ. ຂ້ອຍບໍ່ໄດ້ຢູ່ນີ້ ຂ້ອຍຢູ່ພຸ້ນ. ແຕ່ວ່າເຮົາຢູ່ໃກ້ກັບສະຖານທີ່ແບບວ່າມີອັນນັ້ນນີ້ ໂອ້ຍ ແຮງໄດ້ຂາຍດອກໄມ້. ເພາະວ່າໝາກບວບໝາກບຽບມັນແນວເປັນເຄືອ ກໍຕັດຖິ້ມເບິດ ມັນບໍ່ກິນ. ເພາະວ່າມັນອາຍຸອາຍະ ມັນເປັນເຄືອເນາະ. ເອີ ໃຫ້ມັນແປນຕານະ. ແປນມັນເປືອກທົ່ວທາງ ກໍບໍ່ໃສ່ທີບອັນນີ້. ທົ່ວມັນເຄືອ ຂ້ອຍເຈົ້າບໍ່ເຫັນ ຊ່ຳເຂົາຊິກິນລະທີບນີ້ ຂ້ອຍຖາມໄດ້ແມ່ ທິດໜຶ່ງຂ້ອຍມາເອົາເທື່ອໜຶ່ງ. ໂດຍ. ປີນີ້ຂ້ອຍບໍ່ໃຫ້ແມ່ຫຍັງເບິດ ຂ້ອຍດຶງຖິ້ມເບິດ. ຊື້ໃໝ່ເຮັດໃໝ່ເນາະ ປູກໃໝ່. ຂ້ອຍຊິປູກ ຜັກນີ້ກໍຢູ່ໄດ້ກິນ. ຕຽງນີ້ແຫຼະ ຊິໄວ້ໃສ ໄວ້ໝ່ອງເກົ່ານີ້ບໍ່ໂຕນີ້? ຕຽງນີ້ເອົາໄວ້ນີ້ໄດ້. ໄວ້ວາງເຄື່ອງວາງຂອງເນາະ. ແມ່ນ ວາງໝໍ້ວາງຫຍັງແຫຼະ ລ້າງຖ້ວຍລ້າງບ່ວງແລ້ວກໍມາປະໄວ້ນີ້. ໄວ້ວາງສິ່ງຂອງຫັ້ນແຫຼະ. ອັນນີ້ກໍໄດ້ມາລູກຂ້ອຍມັນວ່າງດຳນາ ເພິ່ນມາເຮັດຕຽງໃຫ້ ມາແລ້ວຕອນນີ້ນະ. ວ່າງດຳໄຮ່ດຳນາແລ້ວມາເຮັດຕຽງໃຫ້. ເພາະວ່າຊ່ວງນີ້ຄົນກໍໄປທາງໃດບໍ່ຄ່ອຍໄດ້ ເພາະວ່າໃຜກໍເລີ່ມດຳໄຮ່ດຳນາເດ້. ນັ້ນແລ້ວ. ຜູ້ໃດກໍເລີ່ມດຳນາ ມັນກໍເລີຍແບບວ່າບໍ່ໄດ້. ແມ່ນແລ້ວແສນເອີຍ. ຄັນຂ້ອຍໄປຮັບຈ້າງລູກກາແລ້ວ ຂ້ອຍໄປແລ້ວ ກາມັດສອງສາມພັນ ກໍໄປຈຸ່ມນ້ຳກໍເປື່ອຍໄປເລີຍ. ບໍ່ເຊົາເລີຍເນາະ ປະຕູເນາະ. ບໍ່ເຊົາແລ້ວນະ ຂ້ອຍບໍ່ໄດ້ນັ້ນ. ຖືກນ້ຳແຮງເປື່ອຍ. ຖືກນ້ຳຊັກເຄື່ອງຊັກຂອງມັນກໍເຈັບ ລູກກ້າມັນແຮງເປື່ອຍແລ້ວນ້ຳຜຸຍ ມັນກ່ຽວເຂົ້າແລ້ວໄດ້. ນັ້ນແຫຼະ ມັນບໍ່ປຽກເນາະ. ມັນບໍ່ປຽກ. ໂອ້ ໄປລົງຂີ້ຕົມນີ້ຊ້ຳ ແຮງໄປກໍໃຫຍ່ເດ້ນີ້. ໄຂ້ຕາຍ ຢ້ານເຮົາຕາຍພຸ້ນແຫຼະ ທີ່ວ່າ ມັນຄ່ອຍຊັກເຄື່ອງ ມັນຍັງໄຂ້ຂຶ້ນ ມັນ ແດງ ແພ້ເດ້ເນາະ ບໍ່ໄດ້ ແບບວ່າເຈັບຫຼາຍແລ້ວຄ່ອຍໄຂ້ນະ ຄ່ອຍເມື່ອຍ ແບບຄ່ອຍເຈັບຫຼາຍນະ. ມັນຍ້ອນບຸບ ປະຈຳນີ້ນະ ຢາອາມັອກນີ້ນະ. ແກ້ອັກເສບ. ຄູ່ມື້ລະປາກແຫ້ງ. ມາກິນຢາເນາະ. ໂດຍ. ກິນຕະຫຼອດຂ້ອຍນະຢານີ້. ອັນປີຂ້ອຍກິນແລ້ວຂ້ອຍແພ້. ນັ່ງຢູ່ຮົ່ມນະ ແມ່ຕູ້ຄືນັ່ງຢູ່ແດດແທ້. ກິນແລ້ວແບບຂ້ອຍເປັນວິນອາມັອກ. ຫອຍຫັ້ນເດ້ ລູກເອົາມາໃຫ້ແຊ່ຢູ່. ເອີ ໂອ້ຍ ຫອຍຫຍັງຫັ້ນນະ ຫອຍກວາງບໍ່? ແມ່ນ. ເອີ ພີ່ນ້ອງເອີຍ ເອົາມາໃຫ້ແລ້ວມັນກໍໜີໂລດດອກ ວ່ານ້ຳກໍບໍ່ທັນນະ. ເອີ ລາວໄປລົກກະ ພີ່ນ້ອງເອີຍ ເອົາ ພີ່ນ້ອງ ເຂົ້າຮົ່ມ ແມ່ຕູ້ ເຂົ້າຮົ່ມ ມັນຮ້ອນແດດເດ້. ໂອ້ໂຫ ເຮືອນຄົວເພິ່ນຫຍັງເພິ່ນກໍຄັກຂະໜາດ ແປນ ເກັບຕູດມັນຕອນເຊົ້າເອົາລົງແຕ່ຕູ້ ສະອາດສະອ້ານ ມັນບໍ່ເປັນຕາດອກ. ໂດຍ ເອົາ ພີ່ນ້ອງເອີຍ ໂອເຄແລ້ວລະ ບາດນີ້ເຮືອນຊານຂອງເທີກໍໄດ້ ງາມບໍ່ໄດ້ເພິ່ນເຮັດກໍໄດ້. ເອີ ຜູ້ໃດມາເຫັນເຂົາວ່າເຮືອນຂ້ອຍງາມ ຄັກກັນແລ້ວ ມັນມີຄົບໝົດແຫຼະເນາະ ເຮືອນຄົວ ເຮືອນຄົວ ຈັດແຈງ ເຈົ້າກາຍໄປທາງໜ້າຜູ້ໃດກໍ ໂອ້ຍ ແຈກຜູ້ໃດກໍງາມ ງາມ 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 ແມ່ຕູ້ເອີຍ ງາມເລີຍ. ກວ້າງ ກວ້າງຄັກ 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 ງາມພີ່ນ້ອງເອີຍ. ເບິ່ງມາເລາະເບິ່ງທາງໜ້າກ່ອນບາດນີ້. ອັນນີ້ກໍ ທາງນີ້ກໍເຢັນເດ້ ທາງນີ້ກໍເພິ່ນເອົາຜ້າກັງມາບັງໄວ້ເນາະ ເວລາລົມຝົນຕົກກໍມັນບໍ່ອັນວ່າອັນນັ້ນປານໃດ. ໂທ້ ຊິພາກັນຂົນໄມ້ຂຶ້ນເລົ້າບາດນີ້ເນາະ ເລົ້າປະຕູໃສ່ບໍ່? ເອີ ວິດຢູ່ບໍ່? ວິດຢູ່ບໍ່ວະ? ເຮົາຈອດໄວ້ນີ້ແລ້ວກໍຂົນມາໃສ່ຊິບໍ່? ຂົນໃສ່ແລ້ວ. ຊິເອົາຫຍັງໄປກ່ອນບາດນີ້? ຮະ? ຊິເອົາຫຍັງໄປກ່ອນບາດນີ້? ສັງກະສີ. ສັງກະສີບໍ່? ເອົາສັງກະສີໄປກ່ອນພີ່ນ້ອງເອີຍເນາະ. ສັງກະສີໄປກ່ອນ ກັບລໍ້ນີ້. ຕົວເບົາໄປກ່ອນ ຕົວໜັກເທື່ອຫາລົດໝູ່ຄູ່ນຳມື້ນີ້ແຫຼະ. ເອົາ ຢ້ານເຂົາມັນເປັນໄປ ມັນເປັນຍາມບໍ່. ໂດຍ ໄປເລັກໆນ້ອຍໆໄປເນາະ ຫາລົດມາແກ່. ເຂົາວ່າລົດກໍໃສ່ ເຂົາວ່າຢ່າງຫຼາຍກໍສອງຖ້ຽວເນາະ. ຖ້ຽວໜຶ່ງພຸ້ນແຫຼະ. ສັງກະສີຖ້ຽວດຽວ. ສີຖ້ຽວດຽວ. ຊິເອົາແກ່ໄປເບິດເລີຍ. ຍັງໃໝ່ຢູ່ເດ້ສັງກະສີກະເນາະ. ໄມ້ມັນບາງ ມັນຢາກບາງເນາະ. ບາງນະ. ສັງກະສີຊຸມື້ນີ້ມັນບາງ. ໂອ້ຍ ບໍ່ຄືລຸ້ນຕະກີ້ໃດ໋. ລຸ້ນຕະກີ້ໜາ. ລຸ້ນຕະກີ້ນະ ໂອ້ ມັນແບບ ລຸ້ນຕະກີ້ນະ ມັນໜາສ່ຳລົດຊິງນີ້ໃດ໋. ມັນໜາສ່ຳລົດຊິງ ແຕ່ວ່າມັນແຜ່ນນ້ອຍຊື່ໆ ຕະກີ້ນະເນາະ. ກໍບໍ່ນ້ອຍສ່ຳກັນ. ໜາກວ່ານີ້ ບາງກວ່ານີ້. ມັນນ້ອຍ ບໍ່ນ້ອຍກວ່າລົດຊິງຊີ້ນະ. ບັດນີ້ຈີກສູບຢາກໍໄດ້. ບາງອີ່ຫຼີ. ເຮັດບໍ່ເປັນນີ້ ສີເບິດ. ໜ້າເຫັນບໍ່? ຮຽບຮ້ອຍໄປໝົດ. ແມ່ນ. ອັນນີ້ກໍຊິຊື້ອັນ ຮັບຈ້າງໄດ້ກໍຊິຊື້ແນວຢາອີກ. ແນວຊິລິໂຄນເນາະ ເປີດໃສ່ເນາະ. ກໍໄດ້ລົດກູ້ໄພເດືອນ 9 ເດືອນ 10 ນີ້ນະ ໄດ້ດັງໄຟ. ໂດຍ ແລ້ວເພິ່ນພາກັນອອກເປັນແບບເນາະ. ໄປ ຍັງເປັນຄົນຫາກິນໄປ. ແມ່ນ. ບໍ່ຫຼັກບໍ່ເລ່ນໄປພໍ. ໄປຫາໄປເນາະ ນີ້ກໍຫາກິນໄປ ພີ່ນ້ອງເອີຍ ຈ້າງເອົາບາວໄປ. ໂອ້ ລໍ້ລາວກໍຍາວຂະໜາດເນາະ ພໍດີສຸດເລີຍ. ລໍ້ນີ້ ຮັບນ້ຳໜັກເປັນຕັນພຸ້ນເດ້. ວ່າໂທ້ ລໍ້ມັນເປັນໂຄງເຫຼັກເດ້. ກໍໜາມຊ້ຳເນາະ. ໜາມເນາະ ໄປພີ່ນ້ອງເນາະ ທາງບ່າວແສນກໍຈະຂໍຕົວຈົບຄລິບໄວ້ພຽງສ່ຳນີ້ກ່ອນ. ວັນນີ້ກໍບໍ່ມີຫຍັງຫຼາຍ ຖ່າຍບັນຍາກາດໃຫ້ພີ່ນ້ອງເບິ່ງເນາະ. ເຮືອນຊານຂອງທາງແມ່ຕູ້ແກ້ວເພິ່ນກໍມ້າງອອກແລ້ວ ຫຼັງນັ້ນກໍເນາະ ມ້າງຮຽບຮ້ອຍແລ້ວ. ພີ່ນ້ອງເອີຍ ເຮົາລ່ຳລາໄປກ່ອນເດີພີ່ນ້ອງ ຝາກຕິດຕາມ ກົດໄລກົດແຊໃຫ້ແດ່ເດີພີ່ນ້ອງເດີ. ສະບາຍດີ.